ນີ້ກຳລັງເດີນທາງກັບບ້ານນະຈ້າ. ນີ້ສາວແກ້ວກຳລັງນັ່ງຖ້າລົດເນາະ ເຮົາຊິກັບບ້ານກັນຈ້າ ພີ່ໆຈ້າ. 20 ນາລິກາ 20 ນາ ຈ້າ ກັບທັກທາຍສະບາຍດີ ສະຫວັດດີຈ້າ ພໍ່ແມ່ພີ່ນ້ອງປ້ອງປາຍເບິດສູ່ຜູ້ສູ່ຄົນເດີ ຝັ່ງລາວຝັ່ງໄທ ແລະຜູ້ທີ່ຢູ່ຕ່າງປະເທດນຳເດີຈ້າ. ຍິນດີຕ້ອນຮັບເຂົ້າສູ່ຊ່ອງສາວລາວສາວສະຫວັນເນາະ. ມື້ນີ້ກໍມາພໍ້ກັບສາວແກ້ວຄົນເກົ່າອີກຈ້າ. ແກ້ວນີ້ເຊື່ອວ່າພີ່ໆນ້ອງໆຫຼາຍໆຄົນນີ້ກໍຄືຊິເດີນທາງກັບແດ່ແລ້ວ ແລ້ວກໍບາງຄົນກໍທັນໄດ້ກັບເນາະພີ່ເນາະ ຫຼືວ່າກຳລັງເດີນທາງຄືກັນ ກໍຂໍໃຫ້ເດີນທາງປອດໄພເນາະພີ່ຈ້າ. ນີ້ເຮົາກໍນັ່ງຢູ່ທີ່ບໍລິສັດລົດທົວແຫ່ງໜຶ່ງເນາະພີ່ເນາະ ພີ່ໆອາດຈະເຫັນຢູ່ໃນຮູບເນາະ. ສາວແກ້ວຈອງລົດທົວນະຄອນໄຊແອເນາະພີ່ໆຈ້າ. ເຮົາກໍນັ່ງຖ້າລົດຢູ່ເນາະ ສາວແກ້ວກໍຈະພາພີ່ໆນີ້ໄປຮັບຊົມບັນຍາກາດໃນຄິວລົດກັນເລີຍເນາະ ວ່າເປັນຈັ່ງໃດເນາະພີ່ຈ້າ ຄົນນີ້ຫຼາຍຫຼືບໍ່ເນາະ. ກັບ ສຳພາລະແຕ່ລະຄົນຫຼາຍອີ່ຫຼີພີ່ເອີຍ ເຄື່ອງໃຊ້ຂອງສອຍເພິ່ນເນາະ ແຕ່ລະຄົນເອົາກັບບ້ານກັນເນາະພີ່ເນາະ. ນີ້ກໍບັນຍາກາດໃນໜ້າ ບຂສ ເນາະພີ່ເນາະ. ຄົນຫຼາຍເນາະພີ່ ອັນນີ້ເຂົ້າຂອງຫຼາຍຂະໜາດເລີຍ. ໂອ້ ຂະໜາດວ່າຢູ່ໃນລົດເພິ່ນຍັງເຕັມເລີຍພີ່ໆເນາະ. ສຽງອາດຊິບົນໆແຊວໆແດ່ເນາະພີ່ໆຈ້າ ເພາະວ່ານີ້ເຮົາກໍຢູ່ໃນອັນ ບຂສ ຂອງລົດເນາະ ລົດເພິ່ນກໍແລ່ນໄປແລ່ນມາຢູ່ພີ່ເອີຍ ຫຼາຍຄັກເນາະ ລົດກໍໄດ້. ນີ້ກໍເປັນບັນຍາກາດຄົນເພິ່ນອັນເດີນທາງກັບເນາະພີ່ໆຈ້າ. ກັບໄປທ່ຽວວັນສົງການ ແລະ ເທດສະການປີໃໝ່ນັ້ນເອງເນາະພີ່ໆເນາະ. ກະເປົາໃຜກະເປົາມັນເລີຍພີ່ໆຈ້າ. ແລ້ວແກ້ວເຊື່ອວ່າຫຼາຍໆຄົນກໍໄດ້ເດີນທາງກັບຮອດລາວແລ້ວ ຫຼືວ່າບາງຄົນກໍກຳລັງເດີນທາງ ຫຼືວ່າອາດຈະຍັງບໍ່ທັນເດີນທາງກໍມີເນາະພີ່ໆເນາະ. ກໍຂໍໃຫ້ເດີນທາງກັນປອດໄພເບິດສູ່ຜູ້ສູ່ຄົນເດີຈ້າ. ນີ້ສຳພາລະເຮົາກໍມາຮອດແລ້ວ ເຮົາບໍ່ຮູ້ວ່າອັນເພິ່ນຈະຊັ່ງນ້ຳໜັກຫຼືບໍ່ເນາະ ເຫັນແຕ່ໃນຂ່າວ ບໍ່ຮູ້ວ່າຢູ່ນີ້ຊັ່ງນ້ຳໜັກຫຼືບໍ່ພີ່ເອີຍ. ຊັ່ງນ້ຳໜັກເພິ່ນວ່າ ຖ້າຟັງເບິ່ງລົດເຮົາບໍ່ທັນໄດ້ມາເນາະ ເພິ່ນກໍບໍ່ທັນວ່າແນວໃດ. ແຕ່ວ່າຄົນກໍເຂົ້າອອກ ຍ່າງໄປຖາມເຂົາເຈົ້າເບິ່ງແຫຼະເນາະ ບໍ່ຮູ້ຄືກັນເນາະວ່າຊັ່ງຫຼືບໍ່ຊັ່ງ. ໄດ້ຍິນທຸກກິນນີ້ເພິ່ນຄືວ່າຊັ່ງນ້ຳໜັກກ່ອນ. ມາອີກຄັນແລ້ວ ເດີນທາງວຽງສາ ປາຍທາງຈັງຫວັດນ່ານ 20 ນາລິກາ 42 ນາທີ ຂຶ້ນລົດຄັນໜ້າຄ່ະ ວຽງສາ ປາຍທາງຈັງຫວັດນ່ານ ສະເພາະລອບ ໂອ້ ພຸ້ນ ຂ້າງບົນກໍເປັນອັນຖະໜົນພີ່ໆເອີຍ ຜູ້ສອງຊັ້ນ. ອັນນັ້ນເອີ້ນທາງດ່ວນບໍ່ ຫຼືວ່າມໍເຕີເວ? ທາງດ່ວນບໍ່? ໂອ້ ຂ້າງເທິງກໍເປັນຖະໜົນ ຂ້າງລ່າງກໍເປັນຖະໜົນເນາະພີ່ເນາະ ນັ່ງຊົມວິວ. ສະຫວ່າງໄສວ ມີລົດຕູ້. ທາງນີ້ກໍເປັນວາງອັນລ້າງລົດ. ໂອ້ ເພິ່ນຈັດພື້ນທີ່ໃຊ້ສອຍໃຫ້ມີອັນປະໂຫຍດແຮງເນາະພີ່ເນາະ. ວາງນ້ອຍໆກໍເຮັດເປັນວາງລ້າງລົດລ້າງລາງໄດ້ຂ້າງໆກັນ. ໂອ້ ມີຫ້ອງນ້ຳໃຫ້ເຂົ້າດ້ວຍຄ່ະ ສະດວກສະບາຍຂະໜາດ. ມີຮ້ານຂາຍນ້ຳຂາຍຂະໜົມດ້ວຍ. ໂອ້ ສະອາດສະອ້ານເດພີ່ເອີຍ. ໂອ້ ຖົງຂະຫຍະ ຖັງຂະຫຍະພີ່ເອີຍ ຫຼາຍສີຂະໜາດ ສະອາດສະອ້ານເລີຍ. ມີວາງແບບທັງຂະຫຍະປຽກ ຂະຫຍະແຫ້ງເນາະ ທີ່ເຂົາເພິ່ນຈະແຍກປະເພດຂະຫຍະ. ໂອ້ ຄົນເຍອະຈິງໆນະຄະ. ຄົນເລີ່ມບາງແລ້ວເນາະ ໄປເບິດແລ້ວຂ້າງໜ້າ 3 ທຸ່ມກວ່າແລ້ວເນາະພີ່ເນາະ. ສຳພາລະຂອງແຕ່ລະຄົນກໍຫຼາຍຂະໜາດ. ອັນນີ້ຂະໜາດວ່າເປັນ ບຂສ ນ້ອຍເນາະ ຍັງສ່ຳນີ້ ຄັນໄດ້ວ່າ ບຂສ ໃຫຍ່ ຊ່ວງເທດສະການນີ້ແຮງຊິກວ່ານີ້ເນາະພີ່ໆເນາະ. ຈັດກະເປົາຂຶ້ນເປັນລະບຽບຮຽບຮ້ອຍ. ຂອງເຕັມແລ້ວ ບໍ່ມີຫວ່າງຂຶ້ນເລີຍ ເຂົາເຈົ້າກໍຈັດໃສ່. ລວມໂດຍສານເດີນທາງສັງຂະ ຂຸຂັນ ປາຍທາງຈັງຫວັດສີສະເກດ ລອເວລາ 21 ນາລິກາ 25 ນາທີ 12 ນາທີ ຂຶ້ນລົດຄັນທີ 1 ຄັບ. ໂອ້ ລົດບໍລິສັດນີ້ຫຼາຍຂະໜາດ. ລວມໂດຍສານເດີນທາງ ມັນກໍມີຜູ້ປະກາດອີກເນາະ ຢ້ານວ່າບໍ່ມີຄົນໄດ້ຍິນ. ສີຂໍລະພູມ ປາຍທາງອຳເພີລາສີສະໄຫຼ ລອເວລາ 21 ນາລິກາ 30 ນາທີ ຕິດຕໍ່ເຈົ້າໜ້າທີ່ຂຶ້ນລົດຄັນທີ 2. ເອົາເຂົ້າແລ້ວປຶບ ງ່າຍໆ ບໍ່ຕ້ອງຍົກເຂົ້າໃນ ແລ້ວກໍຍູ້ເຂົ້າເລີຍເນາະພີ່ໆ. ອູ້ ສະດວກສະບາຍຄັກຂະໜາດ. ໄມ່ໄດ້ຊົ່ງຄ່ະ ຂອງຄົນອື່ນເນາະ ໄມ່ໄດ້ຊົ່ງ ແລ້ວກໍເອົາຂຶ້ນລົດເລີຍ ແຕ່ຂອງເຮົາໄມ່ແນ່ໃຈ ຕ້ອງລໍດູເຮົາກ່ອນວ່າຈະເປັນຢ່າງໄລນະຄະ. ໂອ້ ໄມ່ໄດ້ເສຍຕັງສັກບາດເລີຍຄ່ະ ພີ່ໆ ຈ໋າ. ຮອດແລ້ວຈ້າ ມຸກດາຫານ. ໂອ້ ກວ່າຊິຮອດສາຍໄປເຕີບອີ່ຫຼີ. ຕອນນີ້ເປັນເວລາ 9 ໂມງແລ້ວເນາະ 9 ໂມງເຄິ່ງແລ້ວ. ວ້າວ ຖືວ່າຄົນເພິ່ນກໍໄປແຕ່ຮອບເຊົ້າແລ້ວເນາະ. ອັນນີ້ຄົນເລີ່ມວ່າງແລ້ວພີ່ໆ ຈ໋າ ແຕ່ວ່າລົດກໍທະຍອຍເຂົ້າມາເລື້ອຍໆ ເນາະພີ່ໆ. ອັນນີ້ເພິ່ນກຳລັງຊິອອກມຸກດາຫານ ສະຫວັນນະເຂດເດ້ພີ່ນ້ອງ ລົດລວມ ບຂສ. ລໍຂຶ້ນລົດຢູ່ເນາະພີ່ໆ ເນາະ. ຄົນຫຼາຍຄັກຈ້າ ຂະໜາດວ່າສວຍແລ້ວ 9 ໂມງ 10 ໂມງແລ້ວ ຄົນຍັງຫຼາຍຢູ່ເນາະ. ເຈົ້າຖ່າຍ ເຈົ້າຂໍອະນຸຍາດເຂົາກ່ອນເດີ ເຈົ້າຖ່າຍ.